မြို့နယ်အတွင်းက လူနေကျေးရွာတိကို စစ်ကော်မရှင်က ဒရုန်း လက်နက်ကြီးကျည်တိနဲ့ ပစ်ခတ်မှုတိ လုပ်ဆောင်နေပါရေ။ ရခိုင် ပဲခူး ရိုးမထက်က စစ်ကော်မရှင် ကားကုန်းစခန်းတစ်ခုကို AA ဦးဆောင်ရေ မဟာမိတ်တပ်ဖွဲ့ဝင်တိက သိမ်းပိုက်ခပါရေ။ စားနပ်ရိက္ခာ ပြတ်လပ်မှုနဲ့ အာဟာရ ချို့တဲ့မှုတိ မြင့်တက်လာနေရေ ရခိုင်ပြည်အတွက် ကယ်ဆယ်ရေး အကူအညီပေးရေးတိ လိုအပ်နေရေလို့ ရခိုင်ပြည် ကျောက်ဖြူမြို့နယ်မှာ အာရက္ခတပ်တော် AA နဲ့ စစ်ကော်မရှင်ရို့ တိုက်ပွဲဖြစ်ပွားနေပြီးကေ စစ်ကော်မရှင်က လူနေကျေးရွာတိကို ဒရုန်းနဲ့ ဗုံးကြဲစွာတိ လက်နက်ကြီး ပစ်ခတ်စွာတိ လုပ်ဆောင်နေရေလို့ သိရပါရေ။ ကျောက်ဖြူမြို့နယ် ဂုံးချွိုင်တိုက်နယ်က လိပ်ခုမော်ကျေးရွာဟောင်း လိပ်ခုမော်ကျေးရွာသစ် နန်းဖဲတောင်နဲ့ အနားပတ်ဝန်းကျင်က ကျေးရွာတိကို စစ်ကော်မရှင်က ဒရုန်းနဲ့ ဗုံးကြဲစွာတိ လက်နက်ကြီး ပစ်ခတ်စွာတိ လုပ်ဆောင်နေစွာဖြစ်တေလို့ ဒေသခံ စစ်ရေးသတင်းသမားတစ်ယောက်က နရင်းစရာကို ပြောဆိုပါရေ။ ယင်းအပြင် တချို့ကျေးရွာတိကို စစ်ကော်မရှင်တပ်ဖွဲ့ဝင်တိက ဝင်ရောက် မီးတိုက်ဖျက်ဆီးစွာတိ လုပ်ဆောင်ခရေလို့ သိရပါရေ။ ဒရုန်းနဲ့ ဗုံးကြဲတာတိ လက်နက်ကြီး ပစ်တာတိကတော့ နေ့တိုင်းလိုလို လုပ်နေပါ။ စစ်ကောင်စီတပ်က ရွာထဲတိကို ဝင်ပြီး အိမ်တိကို မီးတိုက်တာတိ ရှိရေ။ ဘုန်းကြီးကျောင်းတိ စာသင်ကျောင်းတိကို အဓိကထားပြီး တိုက်ခိုက်တာတိ များရေ။ အဲ လက်နက်ကြီးတိ ပစ်နေရေ။ အဆောက်အအုံတိ ပျက်စီးရတာတိ ရှိရေ။ ရွာသားတိက AA ထိန်းချုပ်ထားနေတာတိ ခေါ်ပြီးနေရေ။ ကျောက်ဖြူမြို့နယ် အနားကျေးရွာတိက ဒေသခံအများအပြားစွာ အာရက္ခတပ်တော် AA ထိန်းချုပ်ထားရေ နေရာတိနဲ့ ပြည်မဘက်ကို စစ်ဘေးရှောင်နေပြီးကေ တချို့ဒေသခံတိစွာ ငွေကြေး အခက်အခဲကြောင့် စစ်ဘေးမရှောင်နိုင်ဘဲ ကိုယ့်ရွာမှာ နေထိုင်နေကြရတုန်း ဖြစ်ပါရေ။ စစ်ကော်မရှင်၏ အခုပိုင် ဗုံးကြဲတိုက်ခိုက်စွာတိကြောင့် ကျေးရွာမှာ ကျန်ခရေ ဒေသခံတိ အနေနဲ့ လုပ်ကိုင်စားသောက်ဖို့ အခက်အခဲ ဖြစ်နေရေလို့ သိရပါရေ။ ရွာသားတိက AA ထိန်းချုပ်ထား နေရာတိကို စစ်ဘေးရှောင်လာတာတိ များရေ။ ငွေကြေး အခက်အခဲတိကြောင့် စစ်ဘေးမရှောင်နိုင်ဘဲနဲ့ ရွာမှာ ကျန်ရတေ ရှိရေ။ ကျွဲတိ နွားတိ ကြောက်နေဆိုပြီး သူတိ လက်နက်ကြီးတိ ပစ်တေ သူနဲ့ သူတိ ဖမ်းဆီးတာတိ ရှိရေ။ လယ်ယာလုပ်ငန်းတိ လုပ်စားဖို့ အဆင်မပြေ လုပ်ကိုင်စားသောက်ရတေ အခက်အခဲတိ များ ဖြစ်ပါရေ။ အခုပိုင် လူနေကျေးရွာတိနဲ့ ဒေသခံတိ နေထိုင်ရေ နေရာတိကို စစ်ကော်မရှင်က ဒရုန်းနဲ့ ပစ်ခတ်တိုက်ခိုက်စွာမှာ တရုတ်နည်းပညာရှင်တိက စစ်ကော်မရှင်ကို နည်းပညာပိုင်းဆိုင်ရာ အဓိက ပံ့ပိုးကူညီပေးနေရေလို့လည်း ဒေသတွင်းမှာ သတင်းတိ ထွက်ပေါ်နေပါရေ။ ပြီးခရေ ဩဂုတ်လ 8 ရက်နေ့က ကျောက်ဖြူမြို့နယ်က မောင်းပရံကျေးရွာကို စစ်တပ်က ဂျက်ဖိုက်တာနဲ့ ဗုံးကြဲချခရေအတွက် ဘုန်းကြီးကျောင်းဆောင်အပါအဝင် ဓမ္မာရုံနဲ့ ကျေးရွာက စာသင်ကျောင်းတိ ပျက်စီးခရေလို့ သိရပါရေ။ ကျောက်ဖြူမြို့နယ်အတွင်း ဩဂုတ်လ ဒုတိယပတ်အတွင်းမှာ ပြိုင်းစံဂေဟာက ပြန်ရေ လိပ်ခုမော်ရွာ မင်းတပ်တောင်အထိ ထိုးစစ်တက်လာရေ စစ်ကော်မရှင် စစ်ကြောင်းကို AA က ပြန်လည် တိုက်ခိုက်ခရေအတွက် နှစ်ဖက် တိုက်ပွဲ ပြင်းထန်ခပြီးကေ လက်ရှိအချိန်ထိ ပစ်ခတ်မှုတိ ရှိနေရေလို့ သိရပါရေ။ ကျောက်ဖြူမြို့နယ်ကို အပြီးသတ် သိမ်းပိုက်နိုင်ဖို့အတွက် AA က ပြီးခရေ ဖေဖော်ဝါရီလကနေ စလို့ ထိုးစစ်ဆင် တိုက်ခိုက်နေစွာ ဖြစ်ပါရေ။ ကျောက်ဖြူမြို့နယ်စွာ ရေနံနဲ့ သဘာဝဓာတ်ငွေ့ ပိုက်လိုင်း စီမံကိန်းအပါအဝင် တရုတ် ရင်းနှီးမြှုပ်နှံမှု စီမံကိန်းတိ ရှိရေ မြို့နယ် ဖြစ်ပြီးကေ နှစ်တိုင်း ဒေါ်လာ ဘီလီယံနဲ့ချီလို့ ဝင်နေရေ ဒေသ ဖြစ်တေအတွက် AA ဘက်မှာ မကျဆုံးဖို့ စစ်ကော်မရှင်က ပြင်းထန်ထန် ခုခံ တိုက်ခိုက်နေရေလို့ သိရပါရေ။ ရခိုင်ပြည် တောင်ကုတ်နဲ့ ပဲခူးတိုင်း ပန်းတနော်အစပ် ရခိုင်ရိုးမ လမ်းထက်က AA တိုက်ခိုက် သိမ်းပိုက်ထားရေ ညောင်ကျိုးစခန်းကို ထိုးစစ်ဆင်လာရေ အင်အား 100 ကျော်ပါရေ စစ်ကော်မရှင် စစ်ကြောင်းတစ်ခုကို AA ဦးဆောင်ရေ မဟာမိတ်တပ်ဖွဲ့ဝင်တိက တိုက်ခိုက် ချေမှုန်းခစွာ ဖြစ်ပါရေ။ ယပြီးကေ စစ်ကြောင်းကို စစ်ကူပေးနေရေ ကားကုန်း စခန်းကုန်းတစ်ခုကိုလည်း ပြီးခရေ ဩဂုတ်လ 13 ရက်နေ့က အာရက္ခတပ်တော် AA ဦးဆောင်ရေ မဟာမိတ်တပ်ဖွဲ့ဝင်တိက သိမ်းပိုက်နိုင်ခပြီးကေ လက်နက်ခဲယမ်းတိလည်း သိမ်းဆည်းရမိခရေလို့ မြေပြင် စစ်ရေးသတင်းရင်းမြစ် အမျိုးသားတစ်ယောက်က နရင်းစရာကို ပြောပါရေ။ ပြီးခရေ ဩဂုတ်လ 11 ရက်နေ့ကလည်း တောင်ကုတ် ပန်းတနော် ရိုးမလမ်းထက်က AA သိမ်းပိုက်ထားရေ ညောင်ကျိုးစခန်းကို ဦးတည်ပနာ တက်လာရေ အင်အား 150 လောက်ပါရေ စစ်ကော်မရှင် စစ်ကြောင်းတစ်ခုကို AA က ချေမှုန်း တိုက်ခိုက်ခရေလို့ သိရပါရေ။ လက်ရှိမှာ ရိုးမထက်က ညောင်ကျိုးစခန်းနဲ့ အိုးချိုင့်ပေါင်မြို့နယ် ညောင်ခြေထောက်မှာ ရှိရေ ကာကွယ်ရေးပစ္စည်းစက်ရုံ ကပစ 6 အကြားက နေရာတိမှာ တိုက်ပွဲတိ ပြင်းထန်နေရေလို့ ဒေသခံတိက ပြောခဲ့ပါရေ။ စစ်ကော်မရှင်၏ စစ်ကြောင်းတချို့စွာ ရိုးမထက်က တောင်ကုတ် နေရာတချို့မှာ ယာယီအခြေချ နေထိုင်ပနာ AA ထိန်းချုပ်ထားရေ နယ်မြေတိကို စစ်ကြောင်း ထိုးတက်လာရေ စစ်ကော်မရှင် စစ်ကြောင်းတိကိုတော့ခါ AA ဦးဆောင်ရေ မဟာမိတ်တပ်ဖွဲ့ဝင်တိက တိုက်ခိုက်မှုတိ လုပ်ဆောင်နေစွာ ဖြစ်တေလို့လည်း သိရပါရေ။ လက်ရှိမှာ တိုက်ပွဲ ပြင်းထန်နေဆဲ ဖြစ်ပနာ တိုက်ပွဲ ဖြစ်ပွားနေရေ နေရာတိနဲ့ အနီးအနား ပတ်ဝန်းကျင်တိကို စစ်ကော်မရှင်က လေကြောင်းကနေ ဗုံးကြဲ တိုက်ခိုက်မှုတိလည်း လုပ်ဆောင်နေရေလို့ သိရပါရေ။ ရခိုင်ပြည် တောင်ကုတ်မြို့ထက်နဲ့ မအီမြို့နယ်က လုံးတော်ပေါက် ပိုက်ဆိပ်ရွာကို စစ်ကော်မရှင်လေတပ်က ဂျက်ဖိုက်တာနှင့် ဗုံးကြဲခါရေအတွက်ကြောင့် ဒေသခံ သုံးယောက်ထက်မနည်း ထိခိုက်ဒဏ်ရာရရှိခါရေလို့ သိရပါရေ။ တောင်ကုန်းမြို့ထက်ကို ပြီးခါရေ ဩဂုတ်လ 13 ရက်နေ့ ညစာသား 5 နာရီလောက်မှာ စစ်ကော်မရှင်လေတပ်က ပေါင် 500 ဗုံးတစ်လုံး ကြဲချခါရေအတွက်ကြောင့် ဒေသခံ သုံးယောက်ထက်မနည်း ထိခိုက်ဒဏ်ရာရရှိလာရေလို့လည်း ဒေသခံအမျိုးသားတစ်ယောက်က နရေစရာကို ပြောပါရေ။ ယွန်နေ့ ဩဂုတ်လ 13 ရက်နေ့မှာပင် တောင်ကုန်းမြို့နယ်ခွဲ မအီမြို့နယ် ဂျီဖရူတောင်ရွာနားက လုံးတော်ပေါက် ပိုက်ဆဲရွာကိုလည်း စစ်ကော်မရှင်က လေကြောင်းကနေ ဗုံးကြဲတိုက်ခိုက်ခါရေလို့ ဒေသခံတွေက ပြောခဲ့ပါရေ။ အလားတူ ဩဂုတ်လ 4 ရက်နေ့ကလည်း မအီမြို့မှာရှိရေ ရဲစခန်းဟောင်းကို စစ်ကော်မရှင်က လေကြောင်းကနေ နှစ်ကြိမ်တိုင်တိုင် ဗုံးကြဲတိုက်ခိုက်ခါပနာ စက်သေနတ်တိနှင့်လည်း ပစ်ခတ်မှုတိ ရှိခါရေလို့ သိရပါရေ။ တောင်ကုန်းမြို့ကို အာရက္ခတပ်တော် AA က 2024 ခုနှစ် ဒီဇင်ဘာလ 14 ရက်နေ့မှာ အပြီးသတ်သိမ်းပိုက်ခါပြီးရေနောက် တိုက်ပွဲဖြစ်ပွားမှုမရှိဘဲနှင့် စစ်ကောင်စီက အရပ်သားပြည်သူတိ နေထိုင်ရေနေရာတိကို ရည်ရွယ်ချက်ရှိရှိနှင့် ဗုံးကြဲတိုက်ခိုက်မှုတိကို လုပ်ဆောင်နေစွာလည်း ဖြစ်ပါရေ။ တောင်ကုန်းမြို့အပါအဝင် ရခိုင်ပြည်အတွင်းက အာရက္ခတပ်တော် AA သိမ်းပိုက်ထားရေ မြို့နယ်တိကို စစ်ကောင်စီက လေကြောင်းတိုက်ခိုက်မှုတိ လုပ်ဆောင်နေပနာ စစ်ကောင်စီ၏ လေကြောင်းတိုက်ခိုက်မှုတိကြောင့် ရခိုင်ပြည်သူအများအပြားစွာ သေဆုံးမှု ထိခိုက်ဒဏ်ရာရရှိမှုတိလည်း များလာနေစွာ ဖြစ်ပါရေ။ ရခိုင်ပြည်အတွင်း အခုနှစ် မိုးတွင်းကာလ 2 လအတွင်းမှာ မိုးသည်းထန်စွာ ရွာသွန်းခါပနာ ရေကြီးရေလျှံမှုတိလည်း ဖြစ်ပွားခါစွာ ဖြစ်ပါရေ။ မိုးသည်းထန်စွာ ရွာသွန်းမှု ရေကြီးရေလျှံမှုတိကြောင့် ဒေသခံ 21 ယောက် ရေနစ်သေဆုံးခါရရေပိုင် လူ 4000 ကျော်လည်း ရေဘေးသင့်ခါရပါရေ။ စပါးစိုက်ဧက 2000 နီးပါးအထိလည်း ပျက်စီးခါရရေလို့ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ပြီးခါရေ ဩဂုတ်လ 13 ရက်နေ့မှာ ထုတ်ပြန်ခါစွာ ဖြစ်ပါရေ။ ရခိုင်ပြည်အတွင်းက မြို့နယ် ရှစ်ခုမှာ ပြီးခါရေ ဇွန်လကနေ ဇူလိုင်လ နောက်ဆုံးပတ်အထိ 2 လတာကာလအတွင်းမှာ မိုးသည်းထန်စွာ ရွာသွန်းပနာ ရေကြီးရေလျှံမှုတိ ဖြစ်ပွားခါရေအတွက်ကြောင့် အခုပိုင် သေဆုံးမှုတိ ရှိခါစွာလည်း ဖြစ်ပါရေ။ ရခိုင်ပြည်အတွင်းက တောင်ကုတ်၊ ကျောက်တော်၊ ပုဏ္ဏားကျွန်း၊ မြောက်ဦး၊ မင်းပြား၊ ဘူးသီးတောင်၊ မောင်တောနှင့် ရသေ့တောင် စရေမြို့နယ်တိမှာ ရေလွှမ်းမိုးမှုဒဏ်ကို အများဆုံးခံခါရပနာ ဆုံးရှုံးမှုတိလည်း များပြားခါရေလို့ သိရပါရေ။ ယွန်မြို့နယ်တိက အိမ်ထောင်စု 9000 ကျော်က လူဦးရေ 4000 ကျော်စွာလည်း ရေဘေးသင့်ခါရပနာ နေအိမ် 53 လုံးနှင့် ဒုက္ခသည်စခန်း IDP ရုံးခန်းနှစ်ခန်း ပျက်စီးဆုံးရှုံးခါရရေလို့လည်း သိရပါရေ။ ယွန်အပြင် မြို့နယ် ရှစ်ခုက ထွန်ယက်စိုက်ပျိုးထားရေ လယ်ဧက 2000 နီးပါး ပျက်စီးဆုံးရှုံးခါရပနာ ကြက်၊ ဘဲ၊ နွား၊ ဝက် စရေ အိမ်မွေးတိရစ္ဆာန်တိ သေဆုံးမှုတိလည်း အများအပြား ရှိခါရေလို့ သိရပါရေ။ မြို့နယ် ရှစ်ခုအထဲက ကျောက်တော်၊ ပုဏ္ဏားကျွန်း၊ မင်းပြား၊ ဘူးသီးတောင်၊ မောင်တောမြို့နယ်တိမှာ လမ်းတံတား 13 စင်းနှင့် ရေလောင်းရေကန် 18 ခုအထိ ပျက်စီးခါရရေလို့လည်း HDCO ၏ ထုတ်ပြန်ချက်မှာ ဖော်ပြထားပါရေ။ ရခိုင်ပြည်အတွင်းမှာ ပဋိပက္ခ ပိတ်ဆို့တားဆီးစွာနှင့် ရန်ပုံငွေ ဖြတ်တောက်စွာတိကြောင့် စားနပ်ရိက္ခာ ပြတ်လပ်စွာနှင့် အာဟာရချို့တဲ့စွာတိ မြင့်တက်လာနေပါရေ။ လက်ရှိအခြေအနေမှာ ရခိုင်ပြည်အတွက် လူသားချင်းစာနာထောက်ထားမှုဆိုင်ရာ အကူအညီတိ ပိုမိုပေးအပ်နိုင်ဖို့အတွက် ကမ္ဘာ့စားနပ်ရိက္ခာအစီအစဉ် WFP က အခု ဩဂုတ်လ ဒုတိယအပတ်အတွင်းမှာ ထုတ်ပြန်ခါစွာ ဖြစ်ပါရေ။ ရခိုင်ပြည်အလယ်ပိုင်းမှာ အခြေခံစားနပ်ရိက္ခာကိုတောင် ပြည့်မီအောင် မစားသုံးနိုင်ရေ မိသားစုအရေအတွက်စွာ 2024 ခုနှစ် ဒီဇင်ဘာလက 33 ရာခိုင်နှုန်း ရှိခါစွာကနေ အခုလက်ရှိမှာ 57 ရာခိုင်နှုန်းအထိ ရောက်ရှိနေပြီ ဖြစ်တယ်လို့ ဖော်ပြခါပါရေ။ ရခိုင်ပြည်အလယ်ပိုင်းက မြို့နယ်တိအပါအဝင် ရခိုင်ပြည်အတွင်းက မြို့နယ်အများအပြားမှာ ဒေသခံတိ စစ်ဘေးရှောင်ထွက်ပြေးနေကြရရေပိုင် အလုပ်အကိုင်ရှားပါးစွာ၊ ကုန်ဈေးနှုန်း အဆမတန် မြင့်တက်စွာတိကြောင့် စစ်ဘေးရှောင်တိအပါအဝင် ဒေသခံတိစွာ ငတ်မွတ်မှုနှင့် ရင်ဆိုင်နေကြရစွာ ဖြစ်ပါရေ။ ရခိုင်ပြည်တစ်ပြည်လုံးက တိုက်ပွဲတိ ဖြစ်ခါရေဆို များသောအားဖြင့် ဒေသခံတိလည်း စစ်ဘေးရှောင်ကြရတယ်။ သူတိရောက်လာနေရာတိမှာလည်း လုပ်ကိုင်စားသောက်လို့ အဆင်မပြေကြ။ တချို့ စစ်ဘေးရှောင်တိကျတော့ ကိုယ့်နေရပ်ကို ပြန်ဖို့ကျတယ်လေနော်။ ကိုယ့်နေရပ်မှာ အိမ်တိမရှိတာနဲ့ မှိုက်တိ တိုက်ကျင်လာနာတိနဲ့ လုပ်စားလို့ အဆင်မပြေကြနဲ့ နေရပ်မပြန်နိုင် စစ်ဘေးရှောင်တိလည်း အများကြီးရှိတယ်။ အလုပ်အကိုင်လည်း ရှားပါးတယ်။ ကူညီထောက်ပံ့မှုတိလည်း မရှိသလောက် နည်းနေတယ်ဆိုတော့ စစ်ဘေးရှောင်တိ ဒေသခံတိကတော့ ငတ်မွတ်မှုတိနဲ့ ရင်ဆိုင်နေကြရတယ်။ အခုပိုင် ဆင်းရဲမွဲတေမှု၏ အကျိုးဆက်တိ ဖြစ်ခဲ့တဲ့ အရှေ့တိ ပညာသင်ခွင့်မရစွာတိ၊ တောင်းရမ်းစားသောက်စွာတိ၊ အိမ်တွင်းအကြမ်းဖက်မှုတိနှင့် ဒုစရိုက်မှုတိ များလာနေရေပိုင် လူမှုရေး တင်းမာစွာတိနှင့် လူကုန်ကူးစွာအထိပါ ရှိနေရေလို့ သိရပါရေ။ အချိန်အခါကြီး ဖြစ်ပေါ်နေရေ ပဋိပက္ခ၊ လာလာလှုပ်ရှားမှု ကန့်သတ်ချက်တိ၊ စားသောက်ကုန်ဈေးနှုန်းတိ မြင့်တက်လာစွာနှင့် လူသားချင်းစာနာထောက်ထားမှုဆိုင်ရာ ရန်ပုံငွေတိ လျော့နည်းလာစွာစွာ အကျပ်အတည်းကို ပိုပနာ တွန်းအားပေးနေပါရေ။ နေရပ်ပြန်လို့လည်း အဆင်မပြေ၊ လုပ်ကိုင်စားသောက်လို့လည်း အဆင်မပြေပါ။ ။ အရင်ကတော့ ပါလာတဲ့ ပစ္စည်းတိ ရှိတဲ့ ပစ္စည်းတိကို ရောင်းလို့ ချလို့ စားရတယ်။ အလုပ်အကိုင်လည်း လုပ်ဖို့ အလုပ်လည်း မရှိ။ အခါ လူတိဘက်က ချေးငှားပြီး စားရတယ်။ အချိန်တိ သားသမီးတိ ဝမ်းစာလို့ ငိုကေတောင်မှ ကျွေးစရာ မရှိ အခြေအနေနဲ့ ရင်ဆိုင်နေကြရပါတယ်။ အမိုးကာတိ ပေါက်တဲ့အတွက် အချိန်တိ သားသမီးဘက် ကျန်းမာရေး ထိခိုက်တာတိ အများကြီး ရှိပါတယ်။ ရခိုင်ပြည်အတွင်းက စစ်ဘေးရှောင်စခန်းတိမှာ စားနပ်ရိက္ခာ ပြတ်လပ်စွာတိကြောင့် ကိုယ့်စွာကိုယ် အဆုံးစီရင်စွာတိ ရှိနီရေလို့ သိရပါရေ။ လက်ရှိ မိုးတွင်းကာလမှာ စစ်ဘေးရှောင်စခန်းတိ အမိုးအကာ မလုံခြုံစွာကြောင့် စစ်ဘေးရှောင် အများအပြားစွာ ကျန်းမာရေး ထိခိုက်မှုတိ ရှိနီရေလို့ သိရပါရေ။ စစ်ကော်မရှင် ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနဲ့ မာန်အောင်မြို့တိမှာလည်း စစ်ကော်မရှင်က ဒေသခံတိ၏ လာဘ်လာစွာနဲ့ ကုန်သည်စွာ လုပ်ငန်းတိကို ပိတ်ပင်ထားတဲ့အတွက် လလုပ်လစား အခြေခံလူတန်းစား အများအပြားစွာ စားသောက်နေထိုင်ရေး အခက်အခဲ ဖြစ်နေကြရရေလို့ သိရပါရေ။ 2025 ခုနှစ် ဧပြီလမှာ WFP အနေနဲ့ ရန်ပုံငွေ မလုံလောက်စွာကြောင့် မြန်မာနိုင်ငံက လူဦးရေ 1 သန်းကျော်ကို အထောက်အပံ့တိ ရပ်ဆိုင်းထားပါရေ။ ရန်ပုံငွေ အရင်းအမြစ်တိ နည်းပါးလာရေးအလျောက် WFP က အခြေအနေ အဆိုးရွားဆုံး ဖြစ်နီရေ ဒေသတိကို ကူညီထောက်ပံ့စွာတိ အကန့်အသတ်နဲ့ ပြန်လည်စတင် ပေးအပ်နိုင်ဖို့အတွက် လုပ်ဆောင်နီရေလို့ သိရပါရေ။ ယင်းပိုင်ပြင် မြေပုံက အာဏာပိုင်တိအနေနဲ့လည်း လူသားချင်းစာနာထောက်ထားမှုဆိုင်ရာ အကူအညီတိ အတားအဆီးမဲ့ ဝင်ရောက်ကူညီခွင့်ပေးဖို့ WFP က တောင်းဆိုရေလို့ ထုတ်ပြန်ချက်မှာ ဖော်ပြထားပါရေ။